ओम शांति 23 नवेम्बर 2024 प्रातः मुरली बाबा कहउछंती मीठे बच्चे देही अभिमानी होई सेवा कर तेबे प्रत्येक पदक्षेपरे सफलता मिली चलिबो। देही अभिमानी होई सेवा कर तेबे प्रत्येक पदक्षेपरे सफलता मिली चलिबो। प्रश्न केउ स्मृति रे रहिले देह अभिमान आसीब नाही? केउ स्मृति रे रहिले देह अभिमान आसीब नाही? उत्तर सर्वदा स्मृति रहु जे मु ईश्वरीय सेवाधारी अटे। सेवक को केबे हेले देह अभिमान आसी न थाए। जेते जेते जोगरे रहिबो सेते सेते देह अभिमान तुटी चलिबो। सेकेंड प्रश्न देह अभिमानी मानकु ड्रामा अनुसारे केउ दंड मिली थाए? देह अभिमानी मानकु ड्रामा अनुसारे केउ दंड मिली थाए? उत्तर सेमानक बुद्धि रे एही ज्ञान धारण होई न थाए। धनी लोक मानक पाखरे धन थिबा कारणरू देह अभिमान रही थाए। सेथिपाई सेमाने एही ज्ञान को बुझी पारंती नाही। एही दंड सेमानकु मिली थाए किंतु गरीब लोक माने सहजरे बुझी जाई थांती। ओम शांति आत्मार पिता परमात्मा शिव बाबा ब्रह्मा को द्वारा राय देउछंती। कहउछंती तुमे माने मते मने पकाइले एही परि होइछिबो। सतो प्रधान होई निजर स्वर्ग राज्य रे प्रवेश करिबो। एकथा केवल तुमको कहु नाहंती, एहा तो समग्र भारत तथा विदेश रे मध्य समस्तंक पाखकु जीव। बहुतंको साक्षात्कार हेबो। काहार साक्षात्कार हेबा दरकार एहा को मध्य बुद्धि द्वारा जानिबाकु हेबो। बाबा ब्रह्मांक द्वारा ही साक्षात्कार कराई कहउछंती जदि राजकुमार हेबाकु चाहुछ तेबे ब्रह्मा अथवा ब्राह्मण मानक पाखकु जाओ। यूरोपवासी मध्य एही कथा को बुझिबाकु चाहुछंती भारत जेतेबेले स्वर्ग थिला सेतेबेले काहार राज्य थिला एही कथा संपूर्ण रूपे केही जानी नाहंती। भारत ही हेभेन अर्थात स्वर्ग थिला। एबे तुमे समस्तंकु बुझाउछ एहा हेउछि सहज राजयोग। एहा द्वारा भारत स्वर्ग अथवा हेभेन हेउछि। तथापि भी विदेशी मानकर किछि बुद्धि भल सेमाने तुरंत बुझी जिवे। तेणु एबे सेवाधारी संतान मानकु कौन करिबाकु हेबो? तांकु ही निर्देश देबाकु पडुछि। पिला मानकु प्राचीन राजयोग सिखाइबाकु हेबो। तुम मानक पाखकु म्यूजियम प्रदर्शनी आदि देखिबाकु बहुत आसुछंती। मतामत लेखुछंती जे माने बहुत भल कार्य करूछंती किंतु निजे बुझी पारु नाहंती। सामान्य किछि अनुभव हेउछि तेणु आसुछंती। तथापि गरीब माने निजर भल भाग्य गढ़िबे एवं बुझिबा पाई पुरुषार्थ करिवे। साहुकार माने तो पुरुषार्थ करिवे नाही। सेमानकर बहुत देह अभिमान रहिछि ना। तेणु ड्रामा अनुसारे जेमिति कि बाबा दंड देइछंती तथापि भी तांको द्वारा प्रचार कराइबाकु पडुछि। विदेशी माने मध्य एही ज्ञान सुनिबाकु चाहुछंती। सेमाने एही ज्ञान सुनी बहुत खुशी होई छिबे। गवर्नमेंट ऑफिसर मानक पाई केते मेहनत करूछंती किंतु तांको फुर्सत ही नाही। तांको घरे बसी साक्षात्कार हेले मध्य बुद्धि रे आसीब नाही। तेणु पिला मानकु बाबा राय देउछंती भल भल मतामत एकत्र करी एक भल पुस्तिका करिबा उचित। सेमाने राय दे पारिबे। देखंतु समस्तंकु ताहा केते भल लागुछि। बिलातवासी अथवा भारतवासी मध्य सहज राजयोग जानिबाकु चाहुछंती। स्वर्गर देवी देवता मानकर राजत्व सहज राजयोग द्वारा भारत को जहा प्राप्त हेउछि ताहाकु काहींकी म्यूजियम गवर्नमेंट हाउस भितरे न लगाइबो। जेउठारे कॉन्फ्रेंस आदि होई थाए एही विचार पिला मानकर चालिबा उचित। तेबे एथिपाई समय लागिबो। बुद्धि एते जल्दी नरम हेबो नाही। बुद्धि रे गडरेज र ताला पड़िछि।
एबे प्रचार होईगले रिवोल्यूशन होईजिब। हाँ निश्चित हेब। कुह गवर्नमेंट हाउस रे भी म्यूजियम रहिले बहुत विदेशी आसी देखिबे। संतान मानकर विजय तो निश्चय हेब, तेणु ख्याल चलिबा उचित। किंतु वास्तव रे जी देही अभिमानी सही मानकर ही एपरी ख्याल आसीबो जे कौन कौन करिबाकु हेबो, जहा द्वारा विचार मानकु जणा पड़िबो एवं एमाने बाबांक ठारू वर्षा नेबे। आमे लेखुछु मध्य बिना कोनोसी खर्चरे, तेणु आमे जेउ भल भल संतान माने आसुछंती सेमाने राय देउछंती। डेपुटी प्राइम मिनिस्टर उद्घाटन करने आसुछंती, पुणी प्राइम मिनिस्टर प्रेसिडेंट मध्य आसीबे, काहेकि ना तांकु मध्य जाई कहिबे जे एहा तो वंडरफुल ज्ञान अटे। प्रकृत शांति तो एहीपरि स्थापन हेब। मन को पाउछि, एही ज्ञान मध्य मन को पाइला भली अटे। आजी भल न लागिले काली तो भल लागिबो। बाबा कहउछंती बड़ बड़ लोक मानक पाखकु जाओ, आगकु जाई सेमाने मध्य बुझिबे मनुष्य मानकर बुद्धि तमह प्रधान होई जाइछि, तेणु ओलटा काम करुछंती। दिन को दिन आहुरी तमह प्रधान होई जाउछि। तुमे माने बुझाइबा पई चेष्टा करुछ जे एही बिकारी धंदा बंद कर, निजर उन्नति कर। बाबा पवित्र देवता करिबा पई आसिछंती। एमिति से दिन मध्य आसीबो जेतेबेले गवर्नमेंट हाउस रे मध्य म्यूजियम हेबो। कुह आमे खर्च तो निज निजर करुछु, गवर्नमेंट तो केबे पैसा देबो नाही। तुमी कुह आमे माने निजर खर्च रे प्रत्येक गवर्नमेंट हाउस रे म्यूजियम लगाई परिबु। गोटिए बड़ गवर्नमेंट हाउस रे होई गले पुणी सबुठारे होईजिबो। सेही भली बुझाइबा बाला मध्य हेबा दरकार। तांकु कहिबा दरकार आपण माने कोनोसी निर्दिष्ट समय धार्य करंतु, जेउ समय रे केही आसी आपण मानकु रास्ता बताई परिबे। बिना खर्च रे जीवन गढ़िबार रास्ता बताइबे। एही भली आगकु सेवा हेबो। किंतु बाबा पिला मानक द्वारा ही जणाई देउछंती। भल भल संतान माने जे कि निजको महावीर भाबुछंती तांकु ही माया धरी नेउछि। तुमर लक्ष्य बहुत उच्च, तेणु बहुत सावधान होई चलिबाकु हेबो। एहा कोनोसी साधारण बक्सिंग नुही, सबुठारु बड़ बक्सिंग। एहा रावण को जितिबार युद्ध भूमि अटे। टिकिए हेले देह अभिमान जेपरि न आसु। मु एपरि सेवा करुछि, सेहीपरि करुछि। आमे तो ईश्वरीय सेवाधारी अटु। आमको संदेश देबाकु हेबो। एथिरे बहुत गुप्त मेहनत रहिछि। तुमी ज्ञान एवं जोग बल द्वारा निजको बुझाउछ। एथिरे गुप्त रही विचार सागर मंथन कले निशा चढ़िबो। एहीपरि स्नेहर सहित बुझाइबाकु हेबो। बेहद बाबांकर संपत्ति प्रति कल्परे भारतवासी मानकु मिलुछि। 5000 वर्ष पूर्वरु एही लक्ष्मी नारायणकर राज्य थिला। एबे तो एहाकु वेश्यालय कुहा जाउछि। सत्ययुग हेउछि शिवालय। ताहा हेला शिव बाबांकर स्थापना, एहा रावणर स्थापना। एथिरे राति दिनर फरक रहिछि। पिलामाने अनुभव करुछंती वास्तवरे आमे कौन होई जाइथिलु। एबे बाबा निज समान करुछंती। मूल कथा हेउछि देही अभिमानी हेबा। देही अभिमानी होई विचार करिबाकु हेबो जे आजी आमको अमुक प्राइम मिनिस्टर को जाई बुझाइबाकु हेबो। तांको दृष्टि देले साक्षात्कार होई पारे। तुमे दृष्टि देई परिबो। जदि देही अभिमानी होई रहिबो तेबे तुमर बैटरी भरपूर होई जिवो। देही अभिमानी होई निजको आत्मा भावी बाबांक सहित जोग लगाइले बैटरी भरपूर होई जिवो। गरीब माने तुरंत निजर बैटरी भरी पारिबे, काहेकि ना सेमाने बाबांको बहुत मने पकाई थांती। जदिओ ज्ञान भल थाई जदि जोग कम करिबो तेबे बैटरी भरी पारिबे नाही। कारण देहर अहंकार बहुत अछि, जोग किछि हेले नाही। सेथिपाई ज्ञान बाणरे तीक्ष्णता आसु नाही। खंडारे मध्य धार रही थाए। खंडा 10 टंकार मध्य अछि, 50 टंकार मध्य अछि।
ଗୁରୁ ଗୋବିନ୍ଦ ସିଂହଙ୍କର ଖଣ୍ଡାର ଗାୟନ ରହିଛି। ଏଥିରେ ହିଂସାର କୌଣସି କଥା ନାହିଁ। ଦେବତାମାନେ ହେଲେ ଡବଲ ଅହିଂସକ। ଆଜି ଭାରତ ଏପରି ହୋଇଯାଇଛି, କିନ୍ତୁ କାଲି ଭାରତ ଏହିପରି ହେବ। ତେଣୁ ପିଲାମାନେ କେତେ ଖୁସି ହେବା ଦରକାର। କାଲି ଆମେ ରାବଣ ରାଜ୍ୟରେ ଥିଲେ, ତେଣୁ ନାକେଦମ ହେଉଥିଲେ। ଆଜି ଆମେ ପରମପିତା ପରମାତ୍ମାଙ୍କ ସହିତ ରହିଛୁ। ଏବେ ତୁମେମାନେ ଈଶ୍ୱରୀୟ ପରିବାରର ଅଟ। ସତ୍ୟ ଯୁଗରେ ତୁମେମାନେ ଦୈବୀ ପରିବାରର ହେବ। ଏବେ ସ୍ୱୟଂ ଭଗବାନ ଆମକୁ ପାଠ ପଢ଼ାଉଛନ୍ତି। ଆମକୁ ଭଗବାନଙ୍କର କେତେ ସ୍ନେହ ମିଳୁଛି। ଅଧାକଳ୍ପ ରାବଣର ସ୍ନେହ ମିଳିବା ଦ୍ୱାରା ମାଙ୍କଡ଼ ସଦୃଶ ହୋଇଯାଇଛୁ। ଏବେ ବେହଦ ବାବାଙ୍କର ସ୍ନେହ ମିଳିବା ଦ୍ୱାରା ଦେବତା ହେଉଛୁ। ଏହା 5000 ବର୍ଷର କଥା। ସେମାନେ ଲକ୍ଷ ଲକ୍ଷ ବର୍ଷ ଲେଖି ଦେଇଛନ୍ତି। ଇଏ ମଧ୍ୟ ତୁମ ସଦୃଶ ପୂଜାରୀ ଥିଲେ। ଉପରେ କଳ୍ପବୃକ୍ଷର ଶେଷ ଭାଗରେ ଛିଡ଼ା ହୋଇଛନ୍ତି। ସତ୍ୟ ଯୁଗରେ ତୁମର କେତେ ଅସରନ୍ତି ଧନ ଥିଲା। ଭକ୍ତି ମାର୍ଗରେ ଯେଉଁ ମନ୍ଦିର କରିଥିଲ, ସେଥିରେ ମଧ୍ୟ ଅସରନ୍ତି ଧନ ଥିଲା, ଯାହାକୁ ମୋଗଲମାନେ ଆସି ଲୁଟି ନେଲେ। ମନ୍ଦିର ଆହୁରି ମଧ୍ୟ ଥିବ। ପ୍ରଜାମାନଙ୍କର ମଧ୍ୟ ମନ୍ଦିର ଥିବ। ପ୍ରଜା ତ ଅଧିକ ଧନବାନ ହୋଇଥାନ୍ତି। ପ୍ରଜାମାନଙ୍କ ଠାରୁ ରାଜାମାନେ ମଧ୍ୟ କରଜ କରିଥାନ୍ତି। ତେବେ ଏହା ବହୁତ ଖରାପ ଦୁନିଆ ଅଟେ। ସବୁଠାରୁ ଖରାପ ସ୍ଥାନ ହେଉଛି କଲିକତା। ଏହାକୁ ପରିବର୍ତ୍ତନ କରିବା ପାଇଁ ତୁମକୁ ମେହନତ କରିବାକୁ ପଡ଼ିବ। ଯିଏ କରିବ ସିଏ ପାଇବ। ଯଦି ଦେହ ଅଭିମାନ ଆସିଲା, ତେବେ ତଳକୁ ଖସିଲ। ମନ୍ମନା ଭବର ଅର୍ଥକୁ କେହି ବି ବୁଝି ନାହାନ୍ତି। କେବଳ ଶ୍ଲୋକ କଣ୍ଠସ୍ଥ କରିଦେଉଛନ୍ତି। ଜ୍ଞାନ ତ କେବଳ ତୁମ ବ୍ରାହ୍ମଣମାନଙ୍କ ବ୍ୟତୀତ ଆଉ କାହା ପାଖରେ ନାହିଁ। କେହି ମଠ ପନ୍ଥବାଲି ଦେବତା ହୋଇପାରିବେ ନାହିଁ। ପ୍ରଜାପିତା ବ୍ରହ୍ମା କୁମାର କୁମାରୀମାନେ ବ୍ରାହ୍ମଣ ହେବା ବିନା ଦେବତା କିପରି ହେବେ? ଯିଏ କଳ୍ପ ପୂର୍ବରୁ ହୋଇଥିଲେ, ସେହିମାନେ ହିଁ ପୁଣି ହେବେ। କିନ୍ତୁ ସମୟ ଲାଗିବ। ବୃକ୍ଷ ବଡ଼ ହୋଇଗଲେ ପୁଣି ବଢ଼ି ଚାଲିବ। ପିମ୍ପୁଡ଼ି ମାର୍ଗରୁ ବିହଙ୍ଗ ମାର୍ଗ ହେବ। ମନ୍ଥର ଗତିରୁ ତୀବ୍ର ଗତିରେ ବଢ଼ି ଚାଲିବ। ବାବା ବୁଝାଉଛନ୍ତି, ମଧୁର ସନ୍ତାନମାନେ ବାବାଙ୍କୁ ମନେ ପକାଅ ଏବଂ ସ୍ୱଦର୍ଶନ ଚକ୍ର ଘୁରାଅ। ଏବେ ତୁମ ବୁଦ୍ଧିରେ ପୁରା 84 ଚକ୍ରର ଜ୍ଞାନ ରହିଛି। ତୁମେ ବ୍ରାହ୍ମଣ ହିଁ ପୁଣି ଦେବତା ଏବଂ କ୍ଷତ୍ରିୟ କୁଳର ହେଉଛ। ସୂର୍ଯ୍ୟବଂଶୀ ଚନ୍ଦ୍ରବଂଶୀର ଅର୍ଥକୁ ମଧ୍ୟ କେହି ବୁଝି ନାହାନ୍ତି। ଏବେ ମେହନତ କରି ବୁଝାଯାଉଛି। ତଥାପି ଯଦି ବୁଝୁନାହାନ୍ତି, ତେବେ ବୁଝିବାକୁ ହେବ ଯେ ଏବେ ସମୟ ହୋଇନାହିଁ। ତଥାପି ମଧ୍ୟ ଆସୁଛନ୍ତି। ଭାବୁଛନ୍ତି ବାହାରେ ବ୍ରହ୍ମାକୁମାରୀମାନଙ୍କର ଏପରି ନାମ ରହିଛି। ଭିତରକୁ ଆସି ଦେଖିଲେ କହୁଛନ୍ତି, ଏମାନେ ବହୁତ ଭଲ କାମ କରୁଛନ୍ତି। ଏମାନେ ତ ମନୁଷ୍ୟମାନଙ୍କର ଚରିତ୍ରକୁ ସୁଧାରୁଛନ୍ତି। ଦେବତାମାନଙ୍କର ଚରିତ୍ର ଦେଖ କିପରି ସମ୍ପୂର୍ଣ୍ଣ ନିର୍ବିକାରୀ। ବାବା କହୁଛନ୍ତି, କାମ ମହାଶତ୍ରୁ ଅଟେ। ଏହି 5 ଭୂତ କାରଣରୁ ହିଁ ତୁମର ଚରିତ୍ର ବିଗିଡ଼ି ଯାଇଛି। ଯେଉଁ ସମୟରେ ବାବା ବୁଝାଉଛନ୍ତି, ସେହି ସମୟରେ ଭଲ ହୋଇଯାଉଛନ୍ତି। ପୁଣି ବାହାରକୁ ଯିବା ମାତ୍ରକେ ସବୁ କିଛି ଭୁଲି ଯାଉଛନ୍ତି। ସେଥିପାଇଁ କୁହାଯାଏ, ସୋ ସୋ କରେ ଶୃଙ୍ଗାର। ବାବା କୌଣସି ଗାଳି ଦେଉନାହାନ୍ତି, ବୁଝାଉଛନ୍ତି। କହୁଛନ୍ତି, ନିଜର ଚାଲିଚଳଣିକୁ ଦିବ୍ୟ କର। କ୍ରୋଧରେ ଆସି କାହିଁକି ଗର୍ଜନ କରୁଛ? ସ୍ୱର୍ଗରେ କ୍ରୋଧ ରହିବ ନାହିଁ। ଲୌକିକ ପିତା ଯେତେବେଳେ ବି କିଛି ଶିକ୍ଷା ସାବଧାନୀ ଦେଉଥିଲେ ବା ସମ୍ମୁଖରେ କିଛି ବୁଝାଉଥିଲେ, କେବେ ହେଲେ କ୍ରୋଧ ଆସୁନଥିଲା। ବାବା ସବୁ କିଛି ରିଫାଇନ୍ କରି ବୁଝାଉଛନ୍ତି। କାଇଦା ଅନୁସାରେ ଡ୍ରାମା ଚାଲିଛି। ଡ୍ରାମାରେ କୌଣସି ଭୁଲ ନାହିଁ। ଏହା ଅନାଦି ଅବିନାଶୀ ପୂର୍ବ ପ୍ରସ୍ତୁତ ଡ୍ରାମା ଅଟେ। ଯେଉଁ ଅଭିନୟ ଭଲ ହେଉଛି, ତାହା ପୁଣି 5000 ବର୍ଷ ପରେ ହେବ। କେହି କେହି କହୁଛନ୍ତି, ଏହି ପାହାଡ଼ ଭାଙ୍ଗିଗଲା, ପୁଣି କିପରି ହେବ? ଏହି ନାଟକକୁ ଦେଖ, ମହଲା ଭାଙ୍ଗି ଯାଉଛି, ପୁଣି ପୁନରାବୃତ୍ତି ହେଲେ ସେହିପରି ତିଆରି ହୋଇଥିବା ମହଲ ଦେଖିବାକୁ ମିଳିବ। ଏହା ଅବିକଳ ପୁନରାବୃତ୍ତି ହୋଇ ଚାଲିଛି। ଏହି କଥାକୁ ବୁଝିବା ନିମନ୍ତେ ମଧ୍ୟ ବ୍ରେନ୍ ଆବଶ୍ୟକ। ଏକଥା କାହାର ବୁଦ୍ଧିରେ ସ୍ୱୀକାର କରିବା ବହୁତ ମୁସ୍କିଲ ହେଉଛି। ଏହା ଏହି ବିଶ୍ୱର ଇତିହାସ ଭୂଗୋଳ ଅଟେ ନା? ରାମରାଜ୍ୟରେ ଏହି ଦେବୀ ଦେବତାମାନଙ୍କର ରାଜ୍ୟ ଥିଲା। ତାଙ୍କର ହିଁ ପୂଜା ହେଉଛି।
ବାବା ବୁଝାଉଛନ୍ତି ତୁମେ ହିଁ ପୂଜ୍ୟ, ପୁଣି ତୁମେ ହିଁ ପୂଜାରୀ ହେଉଛ। ହମ୍ ଶୋର ଅର୍ଥକୁ ମଧ୍ୟ ପିଲାମାନଙ୍କୁ ବୁଝାଯାଇଛି। ହମ୍ ଶୋ ଦେବତା, ହମ୍ ଶୋ କ୍ଷତ୍ରିୟ, ବୈଶ୍ୟ, ଶୂଦ୍ର। ବାଜୁଲି ଅଟେ ନା? ଏହାକୁ ଭଲ ଭାବରେ ବୁଝି ପୁଣି ଅନ୍ୟମାନଙ୍କୁ ବୁଝାଇବାକୁ ଚେଷ୍ଟା କର। ବାବା ଏପରି କହୁନାହାନ୍ତି କି କାମଧନ୍ଦା ଛାଡ଼ିଦିଅ। ନା, କେବଳ ସତୋପ୍ରଧାନ ହେବାକୁ ପଡ଼ିବ। ବିଶ୍ୱର ଇତିହାସ ଭୂଗୋଳର ରହସ୍ୟକୁ ନିଜେ ବୁଝି ଅନ୍ୟମାନଙ୍କୁ ମଧ୍ୟ ବୁଝାଅ। ମୂଳ କଥା ହେଉଛି ମନ୍ମନା ଭବ। ନିଜକୁ ଆତ୍ମା ଭାବି ବାବାଙ୍କୁ ମନେ ପକାଇଲେ ସତୋପ୍ରଧାନ ହୋଇଯିବ। ସେଥିପାଇଁ ଯୋଗର ଯାତ୍ରା ନମ୍ବର 1 ଅଟେ। ବାବା କହୁଛନ୍ତି, ମୁଁ ସବୁ ସନ୍ତାନମାନଙ୍କୁ ସାଥିରେ ନେଇଯିବି। ସତ୍ୟ ଯୁଗରେ କେତେ କମ୍ ମନୁଷ୍ୟ ରହିବେ, କଳି ଯୁଗରେ କେତେ ଢେର ମନୁଷ୍ୟ ଅଛନ୍ତି। କିଏ ସମସ୍ତଙ୍କୁ ଘରକୁ ନେଇଯିବ? ଏତେ ବଡ଼ ଜଙ୍ଗଲକୁ କିଏ ସଫା କରିଥିଲା? ବାଗବାନ, ଖିବେୟା ବାବାଙ୍କୁ ହିଁ କୁହାଯାଉଛି। ସିଏ ହିଁ ଦୁଃଖରୁ ମୁକୁଳାଇ ସେ ପାରିକୁ ନେଇଯାଉଛନ୍ତି। ଏହି ପାଠପଢ଼ା କେତେ ମିଠା ଲାଗୁଛି, କାହିଁକି ନା ଜ୍ଞାନ ହେଉଛି ରୋଜଗାରର ପନ୍ଥା। ସ୍ରଷ୍ଟାଙ୍କ ଠାରୁ ତୁମକୁ ଅମାପ ସମ୍ପତ୍ତି ମିଳୁଛି। ଭକ୍ତିରେ କିଛି ହେଲେ ମିଳେ ନାହିଁ। ଏଠାରେ ପାଦ ତଳେ ପଡ଼ିବାର କୌଣସି କଥା ହିଁ ନାହିଁ। ସେମାନେ ତ ଗୁରୁଙ୍କ ଆଗରେ ଶୋଇଯାଆନ୍ତି। ବାବା ଏଥିରୁ ମୁକୁଳାଇ ଦେଉଛନ୍ତି। ତେବେ ଏହିଭଳି ବାବାଙ୍କୁ ବହୁତ ମନେ ପକାଇବା ଉଚିତ। ସେ ଆମର ପିତା, ଏକଥା ବୁଝି ସାରିଛ ନା? ବାବାଙ୍କ ଠାରୁ ବର୍ଷା ନିଶ୍ଚୟ ମିଳୁଛି। ସେହି ଖୁସି ମଧ୍ୟ ରହୁଛି। ଲେଖୁଛନ୍ତି, ଆମକୁ ସାହୁକାରଙ୍କ ପାଖକୁ ଯିବାକୁ ଲଜ୍ଜା ଲାଗୁଛି। ଆମେ ଗରିବ। ବାବା କହୁଛନ୍ତି, ଗରିବ ହେଲେ ଆହୁରି ଭଲ। ସାହୁକାର ହୋଇଥିଲେ ଏଠାକୁ ଆସିନଥାନ୍ତ। ମିଠା ମିଠା ଶିକିଲଧେ ସନ୍ତାନମାନଙ୍କ ପ୍ରତି ମାତା ପିତା ବାପଦାଦାଙ୍କର ମଧୁର ସ୍ନେହ ସମ୍ପନ୍ନ ଶୁଭେଚ୍ଛା ଏବଂ ସୁପ୍ରଭାତ। ଆତ୍ମିକ ପିତାଙ୍କର ଆତ୍ମିକ ସନ୍ତାନମାନଙ୍କୁ ନମସ୍ତେ। ଆତ୍ମିକ ସନ୍ତାନମାନଙ୍କର ଆତ୍ମିକ ବାପଦାଦାଙ୍କୁ ନମସ୍ତେ, ନମସ୍ତେ, ନମସ୍ତେ। ସୁପ୍ରଭାତ। ଧାରଣା ପାଇଁ ମୁଖ୍ୟ ସାର। 1 ନମ୍ବର ପଏଣ୍ଟ। ସର୍ବଦା ଏହି ଖୁସି ଅଥବା ନିଶାରେ ରହିବାକୁ ହେବ ଯେ ବର୍ତ୍ତମାନ ଆମେ ଈଶ୍ୱରୀୟ ପରିବାରର ଅଟୁ। ସ୍ୱୟଂ ଭଗବାନ ଆମକୁ ପାଠ ପଢ଼ାଉଛନ୍ତି। ତାଙ୍କର ସ୍ନେହ ଆମକୁ ହିଁ ମିଳୁଛି, ଯେଉଁ ସ୍ନେହ ଦ୍ୱାରା ଆମେ ଦେବତା ହେବାକୁ ଯାଉଛୁ। ସର୍ବଦା ଏହି ଖୁସି ଅଥବା ନିଶାରେ ରହିବାକୁ ହେବ ଯେ ବର୍ତ୍ତମାନ ଆମେ ଈଶ୍ୱରୀୟ ପରିବାରର ଅଟୁ। ସ୍ୱୟଂ ଭଗବାନ ଆମକୁ ପାଠ ପଢ଼ାଉଛନ୍ତି। ତାଙ୍କର ସ୍ନେହ ଆମକୁ ହିଁ ମିଳୁଛି, ଯେଉଁ ସ୍ନେହ ଦ୍ୱାରା ଆମେ ଦେବତା ହେବାକୁ ଯାଉଛୁ। 2 ନମ୍ବର ପଏଣ୍ଟ। ଏହି ପୂର୍ବ ପ୍ରସ୍ତୁତ ଡ୍ରାମାକୁ ଆକ୍ୟୁରେଟ୍ ଅର୍ଥାତ୍ ଠିକ୍ ଭାବେ ବୁଝିବା ଉଚିତ, କାରଣ ଏଥିରେ କୌଣସି ଭୁଲ ହୋଇପାରିବ ନାହିଁ। ଏଥିରେ ଯେଉଁ ସବୁ ଅଭିନୟ ହେଉଛି ତାହାର ପୁଣି ପୁନରାବୃତ୍ତି ହେବ। ଏହି କଥାକୁ ଭଲ ମନରେ ବୁଝିକରି ଚାଲିବା ଦ୍ୱାରା କେବେ ବି କ୍ରୋଧ ଆସିବ ନାହିଁ। ଏହି ପୂର୍ବ ପ୍ରସ୍ତୁତ ଡ୍ରାମାକୁ ଆକ୍ୟୁରେଟ୍ ଅର୍ଥାତ୍ ଠିକ୍ ଭାବେ ବୁଝିବା ଉଚିତ, କାରଣ ଏଥିରେ କୌଣସି ଭୁଲ ହୋଇପାରିବ ନାହିଁ। ଏଥିରେ ଯେଉଁ ସବୁ ଅଭିନୟ ହେଉଛି ତାହାର ପୁଣି ପୁନରାବୃତ୍ତି ହେବ। ଏହି କଥାକୁ ଭଲ ମନରେ ବୁଝିକରି ଚାଲିବା ଦ୍ୱାରା କେବେ ବି କ୍ରୋଧ ଆସିବ ନାହିଁ। ବରଦାନ। ତୋଫାନକୁ ତୋଫା ଅର୍ଥାତ୍ ଉପହାର ମନେକରି ସହଜରେ ଅତିକ୍ରମ କରୁଥିବା ସମ୍ପୂର୍ଣ୍ଣ ଏବଂ ସମ୍ପନ୍ନ ଭବ। ତୋଫାନକୁ ତୋଫା ଅର୍ଥାତ୍ ଉପହାର ମନେକରି ସହଜରେ ଅତିକ୍ରମ କରୁଥିବା ସମ୍ପୂର୍ଣ୍ଣ ଏବଂ ସମ୍ପନ୍ନ ଭବ। ଯେହେତୁ ସମସ୍ତେ ସମ୍ପୂର୍ଣ୍ଣ ଏବଂ ସମ୍ପନ୍ନ ହେବାର ଲକ୍ଷ୍ୟ ରଖିଛ, ତେଣୁ ଛୋଟ ଛୋଟ କଥାରେ ବିଚଳିତ ହୁଅ ନାହିଁ। ମୂର୍ତ୍ତି ହେବାକୁ ଯାଉଛ, ତେଣୁ କିଛିଟା ହାତୁଡ଼ି ପ୍ରହାର ତ ନିଶ୍ଚିତ ଲାଗିବ। ତେବେ ଯିଏ ଯେତିକି ଆଗରେ ରହିଥାଏ ତାକୁ ସବୁଠାରୁ ଅଧିକ ତୋଫାନକୁ ଅତିକ୍ରମ କରିବାକୁ ପଡ଼ିଥାଏ, କିନ୍ତୁ ସେହି ତୋଫାନ ସେମାନଙ୍କୁ ତୋଫା ଭଳି ଅନୁଭବ ହୋଇଥାଏ। ତେଣୁ ଏହି ତୋଫାନ ମଧ୍ୟ ଅନୁଭବୀ ହେବାର ଉପହାର ପାଲଟିଯାଏ। ସେଥିପାଇଁ ବିଘ୍ନକୁ ସର୍ବଦା ସ୍ୱାଗତ କର
ଏବଂ ଅନୁଭବୀ ମୂରତ ହୋଇ ଆଗକୁ ବଢ଼ି ଚାଲ। ସ୍ଲୋଗାନ, ଯଦି ଅବହେଳାପଣିଆକୁ ସମାପ୍ତ କରିବାକୁ ଚାହୁଁଛ ତେବେ ସ୍ୱଚିନ୍ତନରେ ରହିବା ସହିତ ସ୍ୱର ଅର୍ଥାତ୍ ନିଜର ଚେକିଂ କର। ଯଦି ଅବହେଳାପଣିଆକୁ ସମାପ୍ତ କରିବାକୁ ଚାହୁଁଛ ତେବେ ସ୍ୱଚିନ୍ତନରେ ରହିବା ସହିତ ସ୍ୱର ଅର୍ଥାତ୍ ନିଜର ଚେକିଂ କର। ଓମ୍ ଶାନ୍ତି।